དེ་སྟིང་ནེ་རུང་ཅི་ཤོད་ཞུས་ཏེ་ནོག་པ་ལ། ད་རུང་ཅི་དང་ཅི་ཞུས་ན་ལ་ཡིན་ན་ཡང་ད་བདེན་པའི་རང་དེ་ནེ་ང་དང་བྱུང་ཁན་ནི་ལོ་རྒྱུས་དེ་ནེ་བསླབ་བྱ་ཡོད་ཁན་ཅིག་དང་དེ་རིང་སྤྱི་ཚོགས་ལ་ཡིན་ཅི་མིན་ཅི་དེ་ནེ་འདུག་བསམ་བློ་བཏང་དགོས་ཤེས་ཤིག་ནེ་ཧ་ལེ། དེ་ཟུག་ཅིག་དེ་ནེ་ང་དང་ལོ་རྒྱུས་ཤིག་ཞུས་པ་ཡིན་ན། སྔན་མ་སྔན་མ་སངས་རྒྱས་བཅོམ་ལྡན་འདས་དེ་ནེ་ཞལ་བཞུགས་རྒྱ་ལ་མཉན་ཡོད་ལ་དེ་ནེ་བྲམ་ཟེ་དང་གདོལ་པའི་འདུག་ག་ལ། ཡང་ན་བྲམ་ཟེའི་རིགས་དང་གདོལ་པའི་རིགས་གཉིས་བཞུགས་སུ་ག་ལ། ཁོང་གཉིས་ཀ་དེ་ནེ་ནམ་ཡིན་ན་དེ་ནེ་ཨ་ངོ་ཡོང་ངོ་ཐུག་རྒྱ་ལ་ཁ་རྩོད་རྒྱབ་ཚུགས་ག་ལ། ཅི་རྒྱབ་ཚུགས་ཞུ་ཉམ་པོ་བྲམ་ཟེ་ཟེར་ཟེར་ལ་ནི་ཁོ་རིགས་མཐོན་པོ་ཡིན། ཅེས་ཞུས་པ་ཡིན་ན་དེ་ནེ་ཁོ་ནི་ཚངས་པའི་དེ་ནེ་སྤྱི་གཙུག་ནེ་བལྟམས་པ་སོང་ནེ་རིགས་མཐོན་པོ་ཡིན་ཟེར་ཅིག་ཞུ་ག་ལ། གདོལ་པའི་ཟེར་ཟེར་ལ་ནི་དེ་ནེ་ཁོ་རིགས་མཐོ་བ་ཡིན། ཅེས་ཟེར་ན་ཁོ་ཚངས་པའི་ཞབས་འོག་ནེ་སྐྱེས་ཏེ་ནོག། ཚངས་པའི་ཞབས་འོག་ནེ་སྐྱེས་པ་ཟེར་ནི་ཚངས་པ་ཟེར་ཁན་པོ་ནི་འཇིག་རྟེན་ཅོ་ཁན་པོ་ནོག། འཇིག་རྟེན་ཅོ་ཁན་པོ་སོང་མ་ནི་དཀོན་མཆོག་ནོག། དཀོན་མཆོག་གི་དེ་ནེ་ཞབས་འོག་ནེ་སྐྱེས་ཅེས་པོ་ཅི་ནོག་ཟེར་ན་དཀོན་མཆོག་ལ་མཆོད་དེ་ནོག། གུས་པ་ཅོས་ཏེ་ནོག། ཁོ་རིགས་རྒྱལ་ལ་ནོག་ཟེར། གཉིས་ཀ་ལོགས་སེ་ཚར་ཤ་མེད་ཀྱང་ནམ་ཡིན་ན་ཁ་རྩོད་རྒྱབ་འདུག་ག་ལ། དེ་ཟུག་ཅིག་དེ་ནེ་དུས་ཚོད་ཅིག་ཆེན་ཞིག་དང་དེ་ནེ་ཉི་མ་ཅིག་སངས་རྒྱས་བཅོམ་ལྡན་འདས་དེ་ནེ་ད་དེ་ཡུལ་ལ་བསོད་སྙོམས་མ་ཕེབས་པའི་ཉམ་པོ་གཉིས་ཀ་ལོགས་སེ་དེ་ནེ་སངས་རྒྱས་བཅོམ་ལྡན་འདས་མཇལ་ལེ་དེ་ནེ་ཀ་བོ་རིགས་མཐོ་ནོག་ཟེར་དེ་ནེ་སངས་རྒྱས་བཅོམ་ལྡན་འདས་ཞུ་བ་ཉམ་པོ། སངས་རྒྱས་བཅོམ་ལྡན་འདས་དེ་ནེ་དེ་དྲི་བའི་ལན་པོ་ལ་ཨ་ངོ་དྲི་བ་སལ་སོག་ག་ལ། ང་ལ་དེ་ནེ་གདོལ་པ་ལ་ཞུས་ཀྱག་དེ་ནེ། གལ་སྲིད་དེ་ནེ་བྲམ་ཟེ་མི་བསད་ན་དེ་ནེ་ཆད་པ་ཅི་ཕོག་ནོག་ཞུ་ཉམ་པོ། གདོལ་པའི་ཟེར་ཟེར་ལ་དེ་ནེ་བྲམ་ཟེ་མི་བསད་ན་ཆད་པ་ཡང་མོ་རིག་ཕོག་ཅ་ནོག་ཞུས་ཏོ་བ་ལ། ཨ་ནི་བྲམ་ཟེ་ལ་དྲི་བ་སལ་ཀྱག་དེ་ནེ། གདོལ་པའི་མི་བསད་ན་ཅི་ཆ་ནོག་ཟེར་ཉམ་པོ་དེ་ནེ་གདོལ་པའི་མི་བསད་ན་དེ་ནེ་ཆད་པ་ཆེན་མོ་ཕོག་ནོག་ཞུས་ཏོ་བ་ལ། དོ་ཞུ་ཉམ་པོ་དེ་ནེ་སངས་རྒྱས་བཅོམ་ལྡན་འདས་ཞལ་འཛུམ་བག་དང་བཅས་ཏེ་གོ་དན་གོ་དན་ཞིག་དང་ཨ་ལ། དེ་ནེ་ད་ཀ་བོ་རིགས་མཐོ་སོང་ཟེར་སོ་བ་ལ། དོ་ཞུ་ཉམ་པོ་དེ་ནེ་གཉིས་ཀ་ཅང་གང་ལན་གྱི་རྒྱབ་ཆ་མ་ཐོབ་པ་དེ་ནེ་ལུས་སེ་དེ་ནེ་ལོ་རྒྱུས་ཤིག་ཡོད་དེ་ནོག་པ། དེ་ཟུག་སོང་པ་ཟེར་ནི་དེ་ནེ་དོན་དག་པོ་ཅི་ནོག་ཟེར་ན་སངས་རྒྱས་བཅོམ་ལྡན་འདས་གསུང་ཆ་ལ་ཅི་ནོག་ཟེར་ན། དེ་ནེ་རིགས་དང་རུས་ཟེར་ཁན་ནི་དེ་ནེ་དབྱེ་བ་ཟེར་ཁན་པོ་ཅང་གང་དེ་ནེ་དཔེ་ཆ་ཞིག་མེད་དེ་ནོག་ཞུས་ཏེ་ནོག་ཨ་ལ། ཁོ་རྒྱལ་ལ་དང་ཐུག་པའི་ཅང་དཔེ་ཆ་མེད་དེ་ནོག། སོག་པའི་ཅང་དཔེ་ཆ་མེད་དེ་ནོག། ཁོ་ནི་མིང་ཙམ་ཞིག་ནོག། དཔེར་ན་ལས་ཡིན་ནོག། ལས་དང་ཚོང་པ་ཞིག་ནོག་གསུང་བ་མཛད་དེ་ནོག་པ། ལས་སི་ཚོང་པ་ཞིག་ནོག་ཟེར་ཏེ་ནི་ཚོང་པ་ཞིག་ཅེས་ག་ཟུག་བཞག་ནོག་ཞུ་ཉམ་པོ་ཚོང་རྒྱབ་པ་ཟེར་ནི་ཚོང་པ་ཟེར་ནོག། དེ་ན་ཙོགས་བྲམ་ཟེ་ཟེར་ཁན་པོ་ནགས་གསེབ་བ་འདུག་ཁན་ལ་བྲམ་ཟེ་ཟེར་ནོག། དེ་ནི་ཨ་ཟུག་ག་དེ་ནི་ང་དང་ཐང་དང་རི་དང་ལུང་ན་དེ་ཟུག་འདུག་ཁན་ཚང་ལ་ནི་གདོལ་པ་ཞུས་ཏེ་ནོག། དེ་ནི་ཁོང་ག་ཅང་གང་དཔེ་ཆ་མེད་དེ་ནོག་ཟེར་ཏེ་ནི་རྒྱལ་པོ་གསལ་རྒྱལ་ལ་འདོད་ན་ལྟོས་གསུང་བ་མཛད་དེ་ནོག་པ། དེ་ན་ཙོགས་ལ་དེ་ནི་ང་དང་ཅི་གསུང་ནོག་ཞུ་ཉམ་པོ། མདོ་སྡེ་ཚངས་པའི་དྲ་བའི་ནང་ལོགས་ལ་ཅི་གསུང་བ་མཛད་དེ་ནོག་ཟེར་ན་འཇིག་རྟེན་འདི་ནང་ལོགས་ལ་དེ་ནི་ཐམས་ཅད་མིང་གིས་བཅོས་པ་ནོག་མ་གཏོགས། ཨ་ནི་དོན་དམ་དུ་དེ་ནི་ང་དང་རིགས་དང་རུས་ཀྱི་དབྱེ་བའི་མཆོག་དམན་འདི་ཅང་གང་མེད་ཟེར་དེ་ནི་གསལ་པོ་གསལ་རྐྱང་གསུང་བ་མཛད་དེ་ནོག་ཨ་ལ། དེ་ནང་ནས་ཀྱང་དེ་ནི་ང་དང་ཅི་ནོག་ཞུ་ཉམ་པོ། ཆོས་ཡང་དག་པར་སྡུད་པའི་ནང་ལོགས་ལ། སངས་རྒྱས་ཀྱི་དེ་ནི་ང་དང་བསྟན་པ་ལ་ནི་རིགས་དང་རུས་ཟེར་ཁན་གྱི་དེ་ནི་དབྱེ་བ་དཔེ་ཆ་ཅང་གང་མེད། སྤྱིར་བཏང་ནི་རིགས་དང་དབྱེ་བ་ཟེར་ཁན་པོ་ཅང་དཔེ་ཆ་མེད་ཀྱག། ཅི་ནོག་ཟེར་ན་ཆོས་གཙོ་བོ་ཡིན་ནོག་ཟེར་ར་ལ། ཆོས་དེ་ནི་འགྲོ་བ་སེམས་ཅན་ཐམས་ཅད་ལ་ཕན་ཆ་སི་ཆོས་ཤིག་ཟེར་ར་ཡོད་པ་ནི་དོ་ནི་མ་ཁག་ཚང་མའི་སང་དེ་ནི་གཙོ་བོ་ཡིན་ནོག་ཟེར་ར་ལ། དེ་མ་གཏོགས་དེ་ནི་རིགས་དང་རུས་སི་དེ་ནི་ཅང་གང་དཔེ་ཆ་མེད་དེ་ནོག་ཟེར་ར་ལ། ད་དེ་ཚང་མའི་ནང་ནས་ད་རུང་དེ་སང་ཁག་ཆེ་ཞིག་དེ་ནི་ང་དང་ཚང་མ་མགོ་དག་ཉུང་བ་འགྲོ་ཨ་ལ། ཅི་ནོག་ཞུ་ཉམ་པོ་མདོ་སྡེ་དེ་ནི་ཚིགས་སུ་བཅད་པའི་ནང་ལོགས་ལ་རྒྱ་མཚོ་ཆེན་པོ་ལ་ནི་ཆུ་ཕྲན་ཐམས་ཅད་འདུས་གསུང་བ་མཛད་དེ་ནོག་པ། རྒྱ་མཚོ་ཆེན་པོ་ལ་དེ་ནི་ཆུ་ཕྲན་ཐམས་ཅད་འདུས་ཟེར་ནོག། དེ་ནི་གཙང་ཆུ་དང་གྲོག་ཆུ་དང་དེ་ནི་ཡ་མུ་ན་དང་དེ་ནི་ང་དང་གངྒཱ་ལ་སོགས་པའི་དེ་ནི་ཆུ་ཐམས་ཅད་རྒྱ་མཚོ་ཆེན་པོ་འདུས་ཟེར་ནོག། ཡིན་ན་ཡང་དེ་ཚང་མ་འདུས་ཁན་པོ་ལ་རྒྱ་མཚོ་ཟེར་རེ་ནོག་མ་གཏོགས། དེ་རྒྱ་མཚོའི་ནང་ལ་འདུག་ཁན་པོ་ལ་འདུག་ཡ་མུ་ནའི་ཆུ་ནོག། ཡུ་གངྒཱའི་ཆུ་ནོག། འདུག་གཙང་ཆུ་ནོག། འདུག་གྲོག་ཆུ་ནོག་ཟེར་རེ་ཡུ་ཆུ་མིག་གི་ཆུ་ནོག་ཟེར་ཅང་གང་དཔེ་ཆ་མེད་ཀྱག། འོ་ན་ཙོགས་སངས་རྒྱས་བསྟན་པའི་ལ་དེ་ནི་རིགས་ག་ཟུག་ཞིག་གི་དེ་ནི་སངས་རྒྱས་ལ་བསྟན་པའི་ན་བཞུགས་སེ་ཡོད་ན་སངས་རྒྱས་བསྟན་པ་རྗེས་འཇུག་བྱེད་པ་ཞིག་ཡིན་པ་ཡིན་ན་དེ་ནང་ལོགས་ཀ་རིགས་དེ་རུས་དེ་ནི་ཅང་གང་བརྩི་ཆ་མེད། གཅིག་རིགས་གཅིག་རང་གཅིག་ཡོད་ཅི་ཡོད་ཞུས་པ་ཡིན་ན་སངས་རྒྱས་སི་རིགས་ཟེར་ཁན་པོ་ཡོད། དོ་གསུངས་པ་ཚེ་ནི་དེ་ནི་ང་དང་སངས་རྒྱས་བཅོམ་ལྡན་འདས་རྫོགས་སངས་ཀུན་ནས་གྲོལ་ཕྱིར་ན་དེ་བཞིན་ཉིད་ནི་དབྱེར་མེད་ཅིག་གི་རིགས་ཡོད་ཕྱིར་ན་ལུས་ཅན་ཀུན་རྟག་ཏུ་སངས་རྒྱས་སྙིང་པོ་ཅན། རིགས་ཡོད་ཁན་པོ་ཅི་ནོག་ཟེར་ན་སེམས་ཅན་ཐམས་ཅད་ལ་དེ་ནི་སངས་རྒྱས་སི་ཕྲིན་ལས་འཇུག་ཁན་ནི་ཧ་ལ་སངས་རྒྱས་སི་རིགས་ཟེར་ཁན་པོ་ཡོད་དེ་ནོག། ལྟོ་དེ་ནི་གཙོ་བོ་ཡིན་ནོག། སངས་རྒྱས་སི་རིགས་ཡོད་ཀྱག་མ་གཏོགས། ཨ་ནི་དེ་ནང་ལོགས་ཀ་དེ་ནི་ཅང་གང་མཆོག་དམན་ཟེར་ཁན་ཅིག་མེད། ཟེར་དེ་ནི་གསལ་པོ་གསལ་རྐྱང་གསུང་བ་མཛད་དེ་ནོག་ཨ་ལ། དེ་ནི་ང་དང་རྒྱ་མཚོ་ཆེན་པོ་ལ་ཆུ་བོ་ནང་བཞིན་འབབ་པ་ནང་བཞིན་ནོག། མ་ཟད་དེ་ནི་སངས་རྒྱས་ཀྱི་བསྟན་པ་ཟེར་ཁན་པོ་ནམ་མཁའ་ཙོགས་ཤིག་ནོག། དེ་ནི་ནང་པ་སངས་རྒྱས་པ་ཟེར་ཁན་པོ་ནམ་མཁའ་ཙོགས་ཤིག་ནོག། དེ་ནང་ལོགས་ཀ་དེ་ནི་འཕུར་ཤ་ཟེར་ནུས་པ་ག་ཟུག་ཤིག་ཡོད་ན་འཕུར་ན་འདྲེ་ནོག་མ་གཏོགས་ཡུ་འཕུར་ཡུ་མ་འཕུར་ཟེར་ཁན་ནི་ཅང་མེད་ཀྱག། ཚང་མ་དེ་ནི་ང་དང་སངས་རྒྱས་ཟེར་ན་གཅིག་པ་ཡིན་ནོག་ཟེར་དེ་ནི། དེ་ཚེ་དེ་དུས་ན་དེ་ནི་སངས་རྒྱས་བཅོམ་ལྡན་འདས་བཀའ་སློབ་དེ་ཟུག་ཅིག་གནང་ཟེར་དེ་ནོག་ཨ་ལ། ད་དེ་བཀའ་སློབ་པོ་དེ་ནི་སུས་བརྩི་དགོས་ས་ནོག་ཟེར་ན་དེ་ནི་སངས་རྒྱས་རྗེས་འཇུག་པ་ཞིག་བརྩི་དགོས་ས་ནོག་མ་གཏོགས་ཕྱི་ལོགས་ནས་མུ་སྟེགས་པ་ཞིག་ཡོང་སེ་ཡང་ཆོས་ལུགས་ཅིག་ཡོང་སེ་དེ་ནི་སངས་རྒྱས་བཅོམ་ལྡན་འདས་བཀའ་སློབ་ལོ་ངས་བརྩི་ཟེར་མཁན་ཅིག་ཡོང་ཅེས་མ་དཀགས་པས་ནོག་པ། དོ་གསུངས་པ་ཟེར་ནི་དེ་ནི་ང་དང་ནང་པ་སངས་རྒྱས་པ་ཞིག་ཡིན་པ་ཡིན་འཇུག་ལ། རིགས་དང་རུས་ཟེར་མཁན་པོ་དེ་ནི་ཅང་གང་མཆོག་དམན་ཅེས་མེད་དེ་ནོག་པ། ལྷག་པར་དུ་དེ་ནི་ང་དང་མདང་དེ་རིང་དུས་རབས་དང་མཐུན་པ་ཡིན་ན་ནོ་ལེཇ་ཡོད་མཁན་ཅིག་ཡིན་ན་བདེན་པའི་རང་ལྟ་མ་ནི། ཧ་གོ་གོ་བ་ནོག་པ་ད་ཅང་གང་ཡོང་ཆ་ཞིག་མེད་པ་དེ་ཁེ་ནི་ཧ་ལ། དེ་ནང་ནས་ཀྱང་ཅི་ནོག་ཞུ་ཉམ་པོ་བདེན་པའི་རང་དེ་ནི། ཁོ་རིགས་མཐོ་བ་ཡིན་ཟེར་མཁན་དང་རུས་པ་མཐོ་བ་ཡིན་ཟེར་མཁན་ཅིག་གུན་ནས་དེ་ནི་ལྟ་ག་འདུག་པ་ཡིན་ན་སྐྲ་ལས་ལྟ་ག་འདུག་པ་ཡིན་ན་ཧ་ལ། ཨ་ནི། དེ་ཡོག་ག་འདུག་ག་ས་མཁན་ཚ་ལ་དེ་ནི་བྱིན་རླབས་འཇུག་ཆ་ཆ་ཞིག་དང་། དེ་ཡོག་ག་འདུག་མཁན་ཚ་ཚེ་རིང་ཆ་དང་ནད་མི་ཡོང་ཆ་ཞིག་ནི་མེད་འགྲོ། གལ་སྲིད་དེ་ནི། ད་རུས་པ་དམའ་བ་ཡིན་ཟེར་མཁན་ཅིག་ཡོད་མེད་ཀྱག་པ་ད་ཟེར་ཡོད་ན་ཧ་ལ། དེ་ཟུག་ཅིག་དེ་ནི་ལྟ་འདུག་ས་ཡོད་པ་ཡིན་ན་དེ་མི་ཚང་མ་ལ་དེ་ནི་ང་དང་སྐྲ་ལ་མ་འགྲིག་པ་བཀྲུ་མི་ཤེས་པ་ཡོང་ཅ་ནི་ཅང་ག་མེད་དེ་ནོག། ལྷག་པར་དུ་མང་ང་དེ་ནི་ང་དང་ཅི་ནོག་ཞུ་ཉམ་པོ། སངས་རྒྱས་བཅོམ་ལྡན་འདས་དེ་ནི་ང་དང་རྩི་ཆ་ལ་ཅི་ནོག་ཞུ་ན་རྒན་གཞོན་བརྩི་དགོས་ས་ནོག་གསུངས་ཟེར་ནོག་བ་ལ། རྒན་པ་ཀུན་ལ་བརྩི་བཀུར་བཅོ་དགོས་ས་ནོག། གཞོན་པ་ཀུན་ལ་བྱམས་སྐྱོང་བཅོ་དགོས་ས་ནོག་ཟེར། རྒན་གཞོན་བརྩི་དགོས་ས་ནོག་ཟེར། རྒན་པ་སུ་ཡིན་ན་དེ་ལྟ་ག་འདུག་དགོས་ས་ནོག། རྒན་པ་ལ་བརྩི་བ་བཅོ་དགོས་ས་ནོག་ཟེར། གཞོན་པ་ལ་དེ་ནི་བརྩི་བཀུར་བཅོ་དགོས་ས་ནོག་མ་གཏོགས། ང་དེ་ནི་རིགས་མཐོ་བ་དང་རུས་པ་མཐོ་བ་ཡིན་ཟེར་རེད། དེ་ཟུག་ག་དེ་ནི་སངས་རྒྱས་བཅོམ་ལྡན་འདས་དེ་ནི་ཡུལ་མ་ནོག་ཅང་མཐོ་དམན་མེད་ཀྱག་ཟེར་རེན་ཞིག་དང་དོ་ང་མཐོ་བ་ཡིན་ཟེར་རེད་འདུག་པ་ཡིན་ན་དེ་མི་ཡིན་ལ་དེ་ནི་ནང་པ་སངས་རྒྱས་པའི་ཆོས་ཟེར་ལྗགས་ཚིག་ཡང་ན་ནང་པ་སངས་རྒྱས་པའི་ཆོས་ཟེར་དེ་ནི་ང་དང་ཚད་ཙམ་ཞིག་ཡོད་ཀྱག་ཏོ་ཧ་གོ་ཅ་ནོག། དང་དེ་ནི་ནོ་ལེཇ་ཞིག་ནི་ཀ་ཟུག་ཞིག་ཡོད་པའི་ཏོ་ཧ་གོ་ཅ་ནོག། ཏོ་གསུངས་པ་ཟེར་ནི་དེ་ནི་ང་དང་སྤྱི་ཚོགས་ནང་བདེན་པའི་རང་དེ་ནི་ང་དང་རིགས་རུས་ཟེར་དེ་རེད་ཡ་བ་སངས་རྒྱས་བཅོམ་ལྡན་འདས་བཀའ་དང་མཐུན་པ། ཨ་ལ། མཛད་དགོས་ཤེས་པོ་མ་ཁག་ཆེན་མོ་སོང་ཟེར་མཛད་དེ་ནོག་པ། ཏོ་མན་པ་ཡིན་ན་དེ་ནི་ང་དང་ཅི་ནོག་ཞུ་ཉམ་པོ། ཏོ་མན་པ་དེ་མི་ད་རུང་ང་དེ་ནི་རིགས་རུས་སི་ཚེ་ཡོད་པ་ཡིན་ན། བདེན་པའི་རང་ད་རིགས། ཁོ་ཅིག་རིགས་དམའ་བ་ནོག་ཟེར་དེ་ནི། ཁོ་དེ་ནི་མཐོང་ཆུང་བཅོས་ཁོ་དེ་ནི་རྒན་པ་ཡིན་པ་ཡིན་ན་སངས་རྒྱས་བཅོམ་ལྡན་འདས་རྒན་པ་ལྟ་བུ་ཞུས་ཏེ་ནོག་པ། ཁོ་ད་རྒན་པ་ཡིན་པ་ཟེར་ནི་ཁོ་རྒན་པ་ཐོབ་ཐང་ཅིག་ཡོད་དེ་ནོག་ཨ་ལ། ཁྲོམ་གྱི་ཡིན་ན་རྒན་པ་ཐོབ་ཐང་ཅིག་ཡོད་འགྲོ། ག་རུ་བཞུགས་སེ་ཡིན་ན་ཐོབ་ཐང་ཅིག་ཡོད་འགྲོ། ཏོ་མ་བོར་ར་དེ་ནི་ཁོ་རིགས་ཀྱི་ཅིག་ནོག་ཟེར་ཁོ་ཡོག་ག་བོར་བ་ཡིན་ན་སངས་རྒྱས་བཅོམ་ལྡན་འདས་བཀའ་དང་འགལ་ལེ་ནོག་པ། སངས་རྒྱས་བཅོམ་ལྡན་འདས་བརྩི་མཁན་ཅིག་ཡིན་པ་ཡིན་ན་སངས་རྒྱས་བཅོམ་ལྡན་འདས་ལ་སྐྱབས་སུ་ཆ་མཁན་ཅིག་ཡིན་པ་ཡིན་ན་ཅི་ཡོད་ཀྱག་ཞུ་ཉམ་པོ་སངས་རྒྱས་པོ་ལམ་སྟོན་པ་པོ་ཡིན་པ་ཁས་ལེན་དགོས། སངས་རྒྱས་ལམ་སྟོན་པ་པོ་ཡིན་པ་ཁས་མ་ལེན་པ་ཡིན་ན་སངས་རྒྱས་ལ་སྐྱབས་སུ་ཁོ་རང་མ་ཆ་ནོག། སངས་རྒྱས་ལ་སྐྱབས་སུ་སོང་པ་ཡིན་ན། སངས་རྒྱས་སི་དེ་ནི་ལམ་ཅི་སྟན་ནི་ཀྱག་ཞུ་ཉམ་པོ། སངས་རྒྱས་བཅོམ་ལྡན་འདས་བསྟན་པ་དེ་ནི་རིགས་རུས་སི་དབྱེ་བ་ཅང་གང་མེད་རྒྱ་མཚོ་ཙོགས་ཡིན་ནོག་ཟེར་གསུངས་ཚར་ནོག་པ། སངས་རྒྱས་ཡི་མཛད་ཟེར་མཁན་པོ་ང་དང་མ་མཛད། སངས་རྒྱས་ཡི་མ་ཅོ་ཟེར་མཁན་པོ་ཅོས་པ་ཡིན་ན། དེ་མི་ཡི་ཁྱེར་ཀ་ཟུག་འགྱུར་ཤེས་ནོག་དང་པོ། དེ་སྤྱི་ཚོགས་པ་ཀ་ཟུག་འགྱུར་ཤེས་ནོག། ཏོ་སངས་རྒྱས་བཅོམ་ལྡན་འདས་རྗེས་འཇུག་ཅིག་ཡིན་ནོག་ག་ཡ། སྤྱི་ཚོགས་བཤིག་མཁན་ཅིག་ནོག་ག་བསམ་བློ་བཏང་དགོས་ཤེས་ནོག་པ། ཡོད་སྤྱི་ཚོགས་བཤིག་མཁན་ཅིག་ཡིན་ཏོ་སངས་རྒྱས་བཅོམ་ལྡན་འདས་བསྟན་པ་བཤིག་མཁན་ཅིག་ནོག་ཟེར་ནོག་ག་ཡ། བསྟན་པ་བཞེངས་མཁན་ཅིག་ནོག་སྤེ་ར་སླེབས་པ་ཏོ། སངས་རྒྱས་བཅོམ་ལྡན་འདས་བསྟན་པ་བཞེངས་མཁན་ཅིག་ཡིན་པ་ཡིན་ན་སངས་རྒྱས་ཀྱི་དེ་ནི་བཀའ་བོ་བརྩི་དགོས་པ། སངས་རྒྱས་བཅོམ་ལྡན་འདས་དེ་ནི་བསྟན་པ་བཤིག་མཁན་ཅིག་ཡིན་ན་སངས་རྒྱས་བཅོམ་ལྡན་འདས་བཀའ་ཁྱེར་ག་འགྲུལ་མ་ཞུགས་ན་སངས་རྒྱས་བསྟན་པ་བཤིག་ཟེར་ནོག་པ། སངས་རྒྱས་བསྟན་པ་བཤིག་ཟེར་ཉམ་པོ་དེ་སྐོར་ཞིག་ལ་དེ་ནི་དགོན་པ་བཤིག་དགོས་ཤེས་དང་དེ་སྐོར་ཞིག་ལ་དེ་ནི་དགེ་འདུན་པ་ཞིག་དེ་སྐོར་ཞིག་ལ་དེ་ནི་བཅོམ་དགོས་ཤེས་ཅང་མེད་དེ་ནོག་པ། སངས་རྒྱས་བསྟན་པ་བཤིག་ཟེར་ཉམ་པོ་སངས་རྒྱས་བཅོམ་ལྡན་འདས་བཀའ་ཁྱེར་བཤིག་ག་ཉམ་པོ། སངས་རྒྱས་བཅོམ་ལྡན་འདས་མཛད་དགོས་ས་མ་ནོག་ཟེར་ག་མོ་མཛད་པ་ཡིན་ན་སངས་རྒྱས་བསྟན་པ་བཤིག་ཟེར་ནོག་པ། དེ་ནས་དེ་ཙོགས་ཀྱི་བསྟན་པ་བཤིག་མཁན་པོ་མི་གུན་ནས་དེ་ནས་ང་དང་རྗེས་སུ་ང་དང་འབྲང་ཤ་ནོག་འབྲང་ཤ་མ་ནོག། དེ་མི་ཟེར་མཁན་པོ་ཉན་ཆ་ཡིན་ནོག་མ་ནོག།